መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙጣብለትና፣ ክመ ልሙድ እዜ ምን ድል እንዴ ትሌና ለእግል ዮም ድሉይ ለሀለ አኽባር እግል ንቀድም እግልኩም ቱ። ከሰልፍ ክሉ ለዐባይ ርእሱ እቡ እግል ነአንብት። ሰፊር ኤረትርያ ምስል ሰብ ሰልጠት አንጎላ ሀድገ። መሕበር ወጠን አዋልድ አንሳት ኤረትርያ እጅትምዑ ሰርገለ። ኤሪሶክ መአሰሰት ዐተር ጋዝ እት መትነፍዖት ዐተር መትፋቀዲ ቀደመት። ሕኩመት አውስትራልያ ዴሻ ምን ዐመልያት ሱርያ አስሐበቱ። ሽቅል ብንየት ስከት ባቡር ታይላንድ ወቻይና 22 ዲሰምበር አንበተ። ምን ላትፈናተ ለከልቀት ጀልበት ሰብዕ ነፈር ሞተው። ከገድም ሓይሳም መተቅብለትና ምን አርእስ አኽባር ዲብ ተፋሲል አኽባር እግል ንእቴ። ሰፊር ኤረትርያ እት ግብለት አፍሪቅያ ወድወል ግብለታይ አፍሪቅያ አሰይድ ሳልሕ ዑመር፣ ምን ዮም 15 እስክ 19 ዲሰምበር እት አንጎላ እተ ወደያ ዝያረት፣ ምስል ውቁላም ሰብ ሰልጠት ለዐድ እት አደቀቦት ዕላቀት ክልኤ ለጅሀት ለረከዘ ልቃእ ወዳ። ሰፊር ሳልሕ ምስል ወዚር ካርጅየት ማኑኤል ዶሚንጎስ አጉስቶ፣ ናይብ ወዚር ሕስር ቀበት ዐድ ዶክተር ጆስ ማባኩና ዛው፣ እተ ክምሰልሁመ ምስል ሰብ ሰልጠት ውዛረት ዐድል እንደ አመሕበረ፣ ክልኤ ለጅሀት ዲብ በክስስ ጋላት ክምሰል ሀድገ ምን ፕሪቶርያ ለበጽሐተነ ሐብረ አፍሀመት። እተ ምስል ወዚር ካርጅየት ማኑኤል ዶሚንጎስ አጉስቶ ለወደዩ ህድግ፣ ሰፊር ሳልሕ፣ ኤረትርያ ወአንጎላ ዲብ ግድላ ለተአሰሳ ሕድ ለሸብህ ተጃርብ ክምሰል በን እንደ ሐበረ፣ እሊ ናይ ስያሰት፣ እቅትሳድ፣ እጅትማዕየት ወዓዳት መጃላት እባ ትገብእ መዓወነት እግል ልትደቀብ እብ ጀህት ኤረትርያ ለህለ መዳላይ አከደ። ወዚር ማኑኤል እብ ጀህቱ፣ ዐዱ ምስል ኤረትርያ ለባተ ዕላቀት እግል ትዕቤ ክምሰል ትከድም ሸርሐ። መሕበር ወጠን አዋልድ አንሳት ኤረትርያ ምን ዮም 18 እስክ 21 ዲሰምበር ተቅይም ለጅነት ተንፊዝየት ወሱሳይ ርቱብ እጅትምዑ ምጅልስ መርከዚ ዲብ አስመራ ሰርገላ። እተ እጅትማዕ እት ኩሉ አቃሊም ወእት አውሮጳ፣ አምሪካ፣ ስዑድያ ወሱዳን ለሀለ አፍረዓት እት ሰነት 2017 ናይለ ሰርገለዩ ወራታት ተቅሪር ልትቀደም እት ሀለ፣ እት አድምዖቱ ወመጋድዕቱ ሀድግ ፋይሕ ወደ። እታ ተቅሪር አንሳት ሐቴ ከእብ መጃላ እግል ልትነዘማ ለሰርገላ ሽቅል፣ እት ተዕሊም ልትረአ ለሀላ ድዕፍ ወአትካራም እግል ልትፈረግ ወሐል እግል ልትረከብ ለገብአ ጅህድ ወፍገሪቱ፣ እግል አርትዖት መሕገዝ አንሳት ለትገብእ ሰዳየት ወለትከሰታ በክት ሰልፈት ወተእሂል፣ መሻረከት አንሳት እት ሰልጠት ስያሰት እግል ትዚድ ለገብአ ወራታት፣ ክዳማት ረዓዮት ቀደም ወግረ ወሊድ እግል ልፍያሕ ለገብአ አትፋዝዖት ወፍገሪቱ ትቀየማ። ርኢሰት መሕበር አሰይዳ ተኽአ ተስፋሚካኤል ተስምዐተ ከሊመት፣ መናበረት አንሳት እግል ትስኔ እት ሰነት 2017 በርናምጃት ዐባይ ክምሰል ሰርገለ፣ ዐቦት ወተሐድያት አንሳት እት ሄራር 25 ሰነት ህዬ እብ መሻረከት ዛይደት ክምሰል ትቀየመ እንደ ሐበረት፣ መካስብ እንደ ተሐፈዛ ወነዋቅስ እግል ልትመም ጅህድ ወመሻረከት አንፋር ክምሰል ተትሐዜ ወደሐት። እት ደንጎበ ሙሽተረካት አደቀቦት ዶር አንሳት እት ስያሰት፣ ዐቦት መሻረከት አንሳት፣ ተዕሊም አካዳሚ ወተእሂል ምህናት፣ አድመኖት ክዳማት ዓፍየት፣ አደቀቦት ዶር ወመሻረከት አንሳት እት እተይ ወጠን፣ ጠወሮት መራክዝ ተእሂል ወመአሰሳት መሓብር፣ አደቀቦት መዳፍዐት ዲፕሎማስየት እተ ክምሰልሁመ፣ አፍረዮት ሰብ ምህነት ላተን ሻባት እት ኩሉ መጃላት እግል ትዕቤ ለክምስታ ሽቅል ሰነት 2018 ለትቀደመቱ ሐቆ ሀድገ ሳደቀ ዲቡ። እት አቅሊም ጋሽ ባርካ መሻክል ከራብ ዕጨይ እት ልትኬለም መጽእ ሰበት ሀላ፣ ምስዳር እግል ትትነሳእ እግል ቀየሞት ሓለት ዕጨይ ወቀዋኒን ወዋኒን ከደን እተ ገብእ ልቃእ ሊከት ቀደመ። ወኪል በዐል ሰልጠት ዕጨይ ወአው ከደን እተ አቅሊም አሰይድ ተኸስተ ክፍለማርያም ወመስኡል ራቀቦት ዕጨይ ወዋኒን ከደን ካፒተን ተወልደ ተክለ ተቀደመው ተቅሪር፣ ቅያስላ ሰርት ዕጨይ እብ መጆብላ ልትሸተል ዲብ ልትርኤ ለለአስፍ ክምሰልቱ እንደ ሐበረው፣ እለ ህለዮት ሐይዋናት ከደን ወብዝሐ መክሉቅ እት ብቆት ለካሬ ዝህራት እግል ልትከረዕ ሐቆ ገብአ፣ አሽቃል ራቀቦት በይኑ ካፊ ሰበት ኢኮን፣ ፈሀም ሙጅተማዕ እንደ ዐበ ደገጊት ድዋረን ለለአገምላ ወለረዐያ እቡ እግቡይ እግል ልትባሰር ቃኑን ጀዛ ትሩድ እግል ለህሌ አትፋቀደው። እምበል እሊ፣ እትለ ሰነት እለ ምናት ዳላ ዝያድ 560,000 ሸትል ሐድ 34 ምን ምእት ሌጣ መትሸታሉ፣ ዲብ አካናት ዕሩቅ ለትገብእ ኬዋ ሸተል ወአሰሶት ነዋዲ ገማል ሰበት ደዕፈ፣ እት ክምሰልሁመ አሰሶት ሕዛዕ እብ ተስትህል ሰበት ኢትከደመ እቱ፣ ወራታት ገማል እደ ክምሰል ወደ እቱ በርሀ። ሰለስ ሐርማዝ ለብእቶም ሐይዋናት ከደን ማይታም ክምሰል ጸንሐው እንደ ሐበረው ለሀይአት፣ መጥመጦርላ እበ ከስሶም ጀህት ገብእ ለህለ ወራታት ራቀቦት፣ ክራብ ዕጨይ ለትሰብባ ብቆት ድዋር እግል ትትሀወን፣ ወራታት መዕያ እግል ልትደቀብ ሕበር እግል ልትከደም ተሐሰበው። መስኡል በዓል ሰልጠት ርዝቅ ዕጨይ ወሐይዋናት ከደን አሰይድ አብርሃ ጋርዛታ አስመዐ ከሊመት፣ እት አግቡይ ጽብጠት ቀድያት መክርበት ዕጨይ ለህለ መሻክል እግል ልቅለል መፋሀመት ትገብእ ክምሰል ህሌት እንደ ሐበረ፣ ሀለዮት ሕያያም እብ ዓመት ወድ አዳም ህዬ ፍንቲት ምስል ሀለዮት ዕጨይ ሰበት ገይስ መራቀበት እንደ ዜደት ከራብ ዕጨይ እግል ትትሀወን በራምጃት ፋግር ክምሰል ሀለ ሸርሐ። ሙሽተርከት ህዬ እት ሂበት ሩከስ ወመደጋግ ወድራሰት እግል ልግባእ እብ ገበይ መሓክም ደገጊት እት መክርበት ዕጨይ ለልትነሳእ ምስዳራት እግል ልተረድ፣ እት ምሕል ሐረምዝ ለህላ መሕደሮታት እግል ልግዓዝ ወደገጊት ድዋርን ለለአገምለ እቡ በራምጃት እግል ልዳለ ለልብል አራእ ቀደመው። ዐተር ጋዝ በህለት አናቢብ ወፈርኖታት ለተአፈሬ መአሰሰት ኤሪሶክ ሙጅተማዕ እግል ደማን ደሐን ወድዋሩ እት አግቡይ ጽብጠት ወመትነፋዕ ዐተር ጋዝ እግል ልደገግ አትፋቀደ። እተ መአሰሰት መስኡል ዐተር ጋዝ አሰይድ በየነ በርሄ እግል ኤሪና እተ ሀበየ ሐብሬ፣ ክል አምዕል እስክ 120 ዕትሮ ክም ለአፈሬ እትሊ ወክድ እሊ መዋድ አቲ ሰበት ሀለ፣ ለመአሰሰት እተ ሔሰት ደረጀት ክምሰል ህሌት አፍሀመ። እት ዐተሪ ሐሰሶት ሐባር ወአፍሁ ቀየሮት ሸዐብ እግል ልትጀመል ምኑ ለቡ ጋር ክምቱ እንደ ዋደሐ፣ ሕብር ለገብአ እቱ ልግበእ ወአፍሁ ለትቀየረ እብ መቃይስ ደሐን መአሰሰት ኤሪሶክ ምን ክድመት ባራ ክምቱ አፍሀመ። እት ዐድና እብ ለትፈናተ አግቡይ ምን ቃኑን ባራ ምን ለትፈናተያ ድወል ለልእተ ፈርያት ኤሪሶክ ለመስል ዐተሪ ወሙነዝም ክም ሀለ እንደ ሐበረ አሰይድ በየነ፣ ሸዐብ ልዛበት ሀለ እግል ልደገግ ወአስንዮት ዕትሮ ዲባ ገብአት አካን መሻክል ሰበት ሰብብ እግል ልሸንኩ ክምሰል ቡ ሐበረ። እብ መሕገዝ ቅጣዕ ቅያር እብ ኤሪሶክ ለፈርዕ ዐተሪ ፍንቲት ሙነዝም በህለት ሬጉሌተር እትሊ ወክድ እሊ እት መአሰሳቶም ካፊ ሰበት ቦም እተ መጽእ ወክድ ቅሩብ ዲብ ሸዐብ እግል ልትወዛዕ ክምሰልቱ ሸርሐ። መስኡል ፈርዕ አፍራም አሰይድ አማኑኤል በየነ ብጅህቱ፣ መአሰሰት መቀየስ ራትዕ ለቡ እብ ተን ለለአበሽል ወለልትነፈዕ እቡ መቅሎ አጊድ ለለሐፍን ክልኦት ጅንስ አፍራም ክምሰል ለአፈሬ እንደ ዋደሐ፣ ሰብ መአሰሳት ዲብ ልዛበው እግል ልደገጎ ክምሰል ወጅብ አፍሀመ። እሽቅየት አፍራም መጋድዕት ክም ሀለ፣ እበ ቀዱሙ ጠለብ ላኪን፣ እሰነት 2018 እብ ብዝሔ እግል ለአፍሩ ሰእየት ክምሰል ህሌት አሰይድ አማኑኤል እብ ተውሳክ ሐበረ። እሰነት 1975 ለተአሰሰት እት አቅሊም ምግብ ደዋይሕ ቁሸት ለትበኔት መአሰሰት ኤሪሶክ ዐተሪ ጋዝ አፍራም እብ ጋዝ ለሸቀ መጎጎ አድሐነት ከዋኒን ወብዕድ ለአፈሬ። እት ምዴርየት ፎሮ ዐመልየት ደሪስ ወአድረሶት እግል ልትደቀብ ወፍገሪት ደረሰ እግል ትዕበ ለሰዴ ልቃእ ገብአ። መስኡል ተዕሊም እተ ምዴርየት ኡስታዝ እስማዒል ዐሊ፣ እት እዳራት ደዋይሕ መልከ፣ ዙላ፣ አይሮማሌ፣ ሮብሮብያ፣ ሩባ ሐዳስ፣ ሐዲሽ፣ ዐረብቶ፣ አፍታ፣ ኢረፋይለ ወፎሮ ምስል ስካን እተ ወደዩ እጅትማዕ፣ በቃዐት ወደረጀት ደረሳ እግል ትዕቤ ጅህድ ሕበር ክምሰል ለትሐዜ እንደ ሐበረ፣ እትሊ መጃል እሊ ዶር ዋልዴን ምህም ክምሰልቱ አወደሐ። እሰነት 2017 እተ ምዴርየት ሐተ መድረሰት ምን አወለይት ደረጀት እት ምግባይት ደረጀት ተዐበት ህሌት፣ ረውደት ሐዳስ ክምሰል ትከሰተት እንደ ሐበረ ኡስታዝ እስማዒል፣ እሊ እት ዐመልየት ደሪስ ወአድረሶት ዶር ሰኒ ቀድም ክም ሀላ ሸርሐ። አትከራም አንሳት ደራሳት ካልኣይት ደረጀት እት ወስክ መጽእ ክም ሀለ እንደ ሐበረ፣ እሊ እግል ልትሓየስ ማ እግል ልሳያሕ እተ ገብእ አትፋዝዖት ዶር ዋልዴን እግል ልዕቤ ትላከ። ዋልዴን እብ ጀህቶም፣ እግል ራቀቦት አክላቅያት ደራሰ ወሙደርሲን ቃኑን መዳርስ እብ ዋጅብ እግል ልሸቀቡ፣ መባኒ ጥውር ለለትሐዝየን መዳርስ መትሐሳር እግል ልትሀየበን፣ ወዐቦት ካልኣይት ደረጀት እግል ተአተላሌ ትፋነው። እተ ምዴርየት በህለት ምዴርየት ፎሮ፣ ምን ረውዳት እስክ ካልኣይት ደረጀት ለለአደርሰ 34 መዳርስ ወሐድ 4000 ደራሰ ህለው። ሓይሳም ሙተቅብለትና ለእስክ ለለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም። ሕኩመት አውስትራልያ መጦርለ እብ አሜሪካ እንደ ትመርሐ ድድ ሐሽም እርሃብ ዳዕሽ እት ዕራቅ ወሱርያ ዐመልያት ዐስከርየት ወደ ለጸንሐት ልብን እንደ ባጥረ፣ እት ፍሩቱ ለዐለት ጣይረት ሐርብ እንደ ሰሐበት፣ እተ ድወል ወድያ ለጸንሐ ዐመልያት ዐስከርየት ክምሰል አክተመ አትአመረት። ወዚር ድፋዕ ኣውስትራልያ ማሪስ ፓይን ዮም 22 ዲሰምበር እተ ወዴቱ ሙእተመር ሰሓፊ ለቀራር ሕኩመት ዕራቅ ዳዕሽ እተ ዓድ ክምሰል ኢሀላ ረስሚ ሐቆ ዓለናት ክምሰል ትነስአት ሸርሐት። ለወዚረት እብ ተወሳክ ኣውስትራልያ ምን ሰነት 2014 ዲባ መንጠቀት ምግባይ ምፍጋር ጸሓይ ትወድዩ ለህለየት ሐምላት ዐስከርየት ብዕድ ላኪን እግል ለአተላለ ክምሰልቱ ወደሐት። ዴሽ ኣውስትራልያ እት ዕራቅ እት ተድሪብ ወሰዳየት ፈንየት ለሸቁ አንፋር ዴሽ እት ፍርት ክምሰል ህሌት ተቃሪር ለሐብር። ምስል አክተሞት ሀለዮት ዲብ ዕራቅ ወሱርያ፣ እብ ምስምስ ግድላ ድድ እርሃብ ዴሽ ናድእት ለህለያ ድወል ውሕዳተን እግል ለአፍግራ ምን ብዝሓት ድወል ሊካ ትትቀደም ክምሰል ህሌት ልትአመር። ዐመልየት ብንየት ታይላንድ ወቻይና ለልሓብር ስከት ባቡር ምድር እት ዮም 21 ዲሰምበር እታ ገብአት ዓደት ክምሰል አንበተት ተሐበረ። እተ ርኢስ ወዘራእ ታይላንድ ወናይብ ርኢስ መርከዝ ብሑስ ዕሉም ቻይና ለተሐደረወ ዓደት ስከት ባቡር ምድር ለበዝሐ ክፋሉ መቅደረት ቻይና ክምሰል ልትሻቀ ተሸርሐ። ለስከት ባቡር እት 873 ኪሎ ሜትር ለልትመደድ እት ገብእ፣ እት ሰነት 2021 እንደ ተማ ክድመት እግል ለሀብ መስኢት ክም ሀላ እተ መናሰበት ወደሐ። መትበናይ ናይ እለ ስከት እት ዐቦት መትበዳል ተጃረት ወብዕድ ሐረካት እቅትሳድ ዶር ዐቢ ክምሰል ቀድም ልትሀደግ ዐለ። ክም ክፋል ናይለ ሐቴ ማዕጽየት ወዎሮት መርበይ ለልትአመር መባደረት ተጃረት ቻይና ምስል ግብለት ወምግባይ አስያ ለለሓብረን ክጡጥ ምድር ትበኔ ክምሰል ህሌት ልትአመር። እት ፊሊፒንስ ዲብ ዮም 21 ዲሰምበር እበ ሳደፈት ብቆት ተሪቅ እት መዋሰላት ሸዐብ ለሸቄ ጀልበት ጽዕነቶም ምነ ዐለት 251 ነፈር ለሐምስ ክምሰል መተው ወሰቡዕ ምክራዮም ቅዊት ክምሰል ህሌት ሸርሐ። ለጀልበት እት ግንራሪብ መዲነት ማኒላ እተ በጽሐት እተ ኢነት ለብቆት ክምሰል ሳደፈተ ተቃሪር ለሐብር። ሰበብለ ብቆት እተ ባካት ለዐለት ሓለት ጀው እኪት ሰረፋሪፍ እግል ልግባእ ክምሰል ቀድር፣ ሀይአት ፊሊፒንስ እት ለሐብሮም ብዝሔ አረይ እግል ዚድ ክምሰል ቀድር አፍሀመው ከህለው። እተ ዐድ እትለ አያም እሊ እበ ሳደፈት ብቆት ሞጅ ወሰረፋሪፍ ዲብ አዳም፣ ማል ወድዋር ደማር ክምሰል ጀሬት ልትአመር። ሓይሳም ሙተቅብለትና መታብዐትኩም ዲብ ነሐምድ። ለእግል ዮም እድልዮም ለዐልና አክባር ቀበት ዐድ ወካርጅ ዲብ ልታም ሀለ። አዘ ተብዕት በራምጅና እግል ንሕለፍ። ሓበሬታ ንተኸታተልቲ ፈነወ ኣገልግሎት ቴሌቪዥን ኤርትራ ብኢንተርነት። ሚኒስትሪ ዜና መደባት ኣገልግሎት ቴሌቪዥን ኤርትራን ንድምፂ ሓፋሽ ኤርትራን ብኢንተርነት ማለት ላይቭ ስትሪም ንምዝርጋሕን ንምክፍፋልን ምስ ደንደን LLC ዝተባህለ ኣብ ኣሜሪካ ዝመደበሩ ትካል ውዕል ከቲሙ ኣሎ። ብመሰረት እዚ ውዕል እዚ ድማ ደንደን LLC ካብ 8 ሕዳር 2017 ጀሚሩ ምሉእን በይናውን ሕጋዊ መሰልን ሓላፍነትን ምዝርጋሕን ምክፍፋልን መደባት ፈነወ ኣገልግሎት ቴሌቪዥን ኤርትራን ድምፂ ሓፋሽ ኤርትራን ወሲዱ ኣሎ። በዚ ምኽንያት ሚኒስትሪ ዜና ኣቐዲሙ ብገለ ወገናት ብጽቡቕ ድሌት ዝነበረ ሃጓፍ ንምምላእ ክግበር ዝጸንሐ ዳግመ ፈነወ መደባት ኣገልግሎት ቴሌቪዥን ኤርትራ ብኢንተርነት እናመስገነ፣ ካብዚ ዕለት እዚ ንደሓር ግን በዚ ሕጋዊ ውዕል እዚ ቅዩዳት ምዃኖም የፍልጥ። ሚኒስትሪ ዜና።